ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ସବୁ ଲୋକ୍? ତ ଦେଖିପାରୁଥିବେ ମୋର୍ ପୁରା ବେଡ଼ା ଆସିରଲି। ଆଜି ପୁରା କି ପାନି ମାରଲା ନାଇଁ କି, ତାପରେ ତ ଏଟା ଦେଖିପାରିଲା, ଏଟା ଏବେ ଘରେ ଗଲିନି। ପାନି ମାରଲା ବେଲେ ଭିଡ଼ିଓ ନ ବନାଇ ପାରଲେ, କିନ୍ତୁ ପାନି ମାରଲା କି ପୁରା ଭିଜିଗଲେ, କାକର ଲାଗଲାନି ପୁରା। ଏମିତି ପାନି ମାରଲେ କି ପବନ ଯେମିତି, ପାନି ଯେମିତି। ଭିଡ଼ିଓ ଲଗେ ଆଗକେ ଦେଖା, ଜାନି କେନ୍ତା ପାନି ମାରଲା ଯେ ପୁରା କାକର ତ ଥୁରି ଗଲିନି। ଏମିତି ପୁରା ପାନି ମାରଲା ଯେ ଦେଖିପାରୁଥିବେ ପୁରା ଇଏ ହେଇଗଲା ଯେ, ମାନେ ପୁରା ପାନି ପାନି। ଇଏ ଦେଖିପାରୁଥିବେ ପୁରା କେନ୍ତି ପାନି ମାରଲା। ତ ଆଗ ଭିଡ଼ିଓ ଲଗେ ଦେଖା, ପୁରା ପାନି କେନ୍ତି ମାରଲା ସବୁ ଭିଡ଼ିଓ କଲେ ଅଛି। ପୁରା ଆଡ଼କା ହେଇ ଭିଡ଼ିଓ କଲି। ତ ଦେଖା ଆରେ ଆଗ। ତ ଏଟା ପାନି ଛାଡ଼ଟା ପଛର ଭିଉ ଦେଖ, ମାଟି ପୁରା ସବୁ ଭିଜିଗଲା ଅଛି, ପାନି ମାରଲା ଅଛି। କେନ୍ତା ଭିଜୁସ୍ ନାଇଁ କି? କି ଘରେ ଖେଟିରଲୁ? ଭିଜେ ନାଇଁ, ଭିଡ଼ିଓ କଲି। ପୁରା ପାନି ମାରଲା ଅଛି। ଦେଖିପାରୁଥିବେ ସେ ପୁରା ପାନି ପାନି ଜମିଗଲା ଅଛି। କେତେ ପାନି ମାରଲା ପୁରା। ଭିଡ଼ିଓ କେ ଦେଖା। ଲାଗଲା ଲାଇକ୍ କର। ହାଏ ଗାଇସ୍, ଦେଖତି ରହ ଆଜ୍ ପୁରା ଖରାପ ହେଲାନି ପୁରା ପାନି। ତ ଆମେ ପାୱାର ଟିଲର ଦିଗା, ପାୱାର ଟିଲର ମାରତି ରହିଲୁ, ପୁରା ପାନି ମାରଲାନି, କୁଟା ପାନି ମାରଲାନି। ଦିଲ ଖୁସି ହେଇଗଲା, ପାନି ମାରଲାନି ସିନା, ଭିଜଲି ସିନା, ବେଶୀ ସାରଦା ଲାଗଲାନି ମକେ, ବେଶୀ ସାରଦା ଲାଗଲାନି। ପୁରା ପାନି କେତେ ଜୋରସେ ଦେଖା ଦେ, ପୁରା ପାନି କୁଟା ଏତେ ମାରଲାନି, ଆଖି ଦେଖି ନ ହେଲାନି, ପୁରା ଭିଜି ଗଲି ସିନା, ମଜା ଲାଗଲାନି, ମଜା ଲାଗଲାନି। କାଇଁନି ବୋଲେ, ଖରା ବେଲେ ପାନି ମାରବାର୍ ଗୋଟେ ରେୟାର। କେତେ ସୁନ୍ଦର ଆମର ଆଦିବାସୀ କଲଚରକୁ ନେଇକିନା ଦେଖ, କେତେ ସୁନ୍ଦର ଦିଶଲାନି। ତ ମୋବାଇଲ ବେଚି ବୋଲେ ୱାଲ୍ ତଲି ଗୋଟେ ଆଡ଼କା କରି ଭିଡ଼ିଓ ବନେଇଲା ଏମିତି। ସେଇଟା ପୁରା କୁଟା ପାନି ମାରଲାନି। ପବନ ସଙ୍ଗେ ପାନି ଏମିତି ଗଲା। ତ ଦେଖଲା କେନ୍ତି କାଟା ହେଲା, କେନ୍ତି ପାନି ମାରଲା। ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କର, କମେଣ୍ଟ କର, ଆରେ ସବସ୍କ୍ରାଇବ୍ କରିଦିଅ। ତ ଆଜି ପାଇଁ ଏତ୍କି ରହିଲି। କାଁ ତ ଖେଟି ଗଲୁ, କାଁ ଖେଟି ଗଲୁ?